ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ፣ ዮም 16 ዲሰምበር ሰነት 2022 ጅምዐት ቱ። እግል ዮም ዱሉይ ለህለ አክባር እግል እቅረእ እግልኩም። ክሰል ፍርስ አክባር። ምን አቶብያ እስክ ኤረትርያ ለለአትቃብሎ ኤረትርይን ሙሳፍሪን ምን ሐሽም ሸዕብየት ድቁጣት ሳድፎም ሀላ። አቶብያ ምን እስትስማር ቻይና ክም ይአባሬት ሐበረት። ለዐቤ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። እግል ተጃረት ልግባእ ወብዕድ መሳኢል እጅትማዕየት ምን አቶብያ እስክ ኤረትርያ ለለአትቃብሎ ኤረትርይን እት መጣር አስመራ ድቁጣት ሳድፎም ክም ሀላ ኤማታት ምን ዳክል ኤረትርያ ሐበረው። እብ ፍንቲት አዲስ አበባ ወብዕድ መናጥቅ አቅሊም አምሐራ እንደ በጽሐው ለለአትቃብሎ ኤረትርይን፣ ኤረትርያ ዶል ለአቱ ሰሮም ክም ልሳጀኖ ወሰሮም ተሕቂቃት ክምሰል ገብእ እቶም ኤማታት ሐበረው። እት ተጃረት ወእስትስማር ለሀላ አብካት እግል ልፈትሾ፣ ዲብ አቶብያ ልጁእ ጣልባም ለህለው አዳሞም እግል ልረው፣ ወምን ደወል ቀርብ እግል ህዳይ ለመጽአው ውላዶም እንደ አትሀደው ለለአትቃብሎ ዋልዴን፣ ወምን ክድመት ለሳርሐው ሸባባት፣ ከረ ምን ረከብኩም ወአያ በጽሐኩም እንደ ትበህለው፣ እት መጣር አስመራ ተሕቂቃት ገብእ እቶም ክም ሀላ ለትረከበት ሐብሬ ተአፍህም። ሐቆ እትፋቅየት ሰላም፣ ሕኩመት ፌደራልየት ወጀብሀት ተሕሪር ትግራይ፣ ዲብ ኢትዮጵያ ለዐለ እሉ ተእሲር እንደ ነቅስ ክም ጌሰ፣ ወምስል ርኢስ ውዘራእ ኢትዮጵያ አብይ አሕመድ ለዐለት እሉ ዕላቀት እንደ ተሐውን ለጌሰት ሐሽም ሸዕብየት፣ ምን ኤረትርያ እስክ ኢትዮጵያ ወምን ኢትዮጵያ እስክ ኤረትርያ ለገብእ ሰፈርያት እብ ዕንሸክ እንደ ገንሐዩ፣ ሙሳፍሪን ለአትዕብ ክም ሀላ ተአመረ። ምስል አቅሊም አምሐራ ትርድት ዕላቀት እንደ ወዳ፣ ዲብ ሽማል ኢትዮጵያ ብጽሕት ለህሌት እትፋቅየት ሰላም እግል ለሐምርግ እብ ስቱር ከድም ለሀለ ሐሽም ሸዕብየት፣ ለምን አስመራ እስክ አዲስ አበባ ለገብእ ለሀለ ሰፈርያት እብ ዕንሸክ ልርእዩ ህላ። ርኢስ ውዘራእ ኢትዮጵያ አብይ አሕመድ እብ ፍንቲት ሐቆ እትፋቅየት ሰላም ምን ቃይድ ሐሽም ሸዕብየት ለረይም እቡ አብሳር እንደ ከልቀ፣ ድወል ቀርብ ለጠይዕ እቡ አብሳር አስኩ ደልል ክም ህለ፣ ወቃይድ ሐሽም ሸዕብየት ለእብ ገበይ ሐርብ ዐድ-ሕድ አቶብያ እግል ለአሳውሩ ለሐዘ ለዐለ አንዓር መንጠቀት ቀር አፍሪቅያ ሰበት ፈሽለ ምኑ እላመ እግሉ ዐባይ ከሳር ተ። ሐቆ እትፋቅየት ሰላም አቶብያ ዝያድ ዕዝለት ምን ሙጅተመዕ ዐለም ሱድፍቱ ለህሌት ሜርሐ ሐሽም ሸዕብየት፣ እለ ዕዝለት እለ ምነ እግል ልትባላሕ እግል ሰሮም ሩአሳእ ናይለ መንጠቀት ዛየሩኒ እንደ ቤላ ረምቆም ክም ሀላ ኩሉ ታብዑ ለሀላ አሕዳስ ቱ። አቶብያ ምን እስትስማር ቻይና ክም ይአባሬት ወምነ ራክበቱ ለህሌት አብካት ሰኒ ትትነፈዕ ክም ህሌት ሐበረት። አቶብያ ካይፉ ወሳይቅ እንዴ ኢትቀድም፣ ምነ ራክበቱ ለዐለት በክት እስትስማር እግል ትትነፈዕ ክም ቀድረት፣ ውዛረት ተጃረት ወእዳረት መንጠቀት እተ አፍገረቱ ሸሬሕ፣ ዐዳ ምነ በክት እስትስማር እግል ትትባላሕ ክም ኢቀድረት፣ ወምን ዝያድ 6000 እንታጅ ናይለ ደውለት፣ ለዝያድ 1600 አምበል ደራይብ እት አስዋቅ ቻይና እግል ልትወዘዕ ስሙሕ እሉ ክም ህላ አትአመረት። ቻይና ምነ እትሊ ወርሕ እሊ እት ፈዓልያት ለልውዕል፣ ምን ሰረን ድቡራት ድወል አምበል ደራይብ ለሰድር እንታጅ እግል ትትከበት፣ አርደት ትፍት እለን ለዐለት ኤረትርያ ለትትረከበተን ሰረን ድወል ቀር አፍሪቅያ ተውዴሕ እንዴ ኢተሀይብ ክም ሸጥበተን ልትሀደግ ሀላ። ሕኩመት ቻይና፣ አቶብያ ካፊ እስባታት ወሳይቅ እግል ትቀድም ክምሰል ኢቀድረት ሻርሐት ክም ዐለት ልትአመር። እብ አሳስ ሸሬሕ ውዛረት ተጃረት ወመዓወነት መንጠቀት አቶብያ ላኪን፣ ነዋቅስ ናይላ ወሳይቅ እንዴ ተመ፣ አቶብያ ምነ ህዩብ ለሀለ አብካት መትነፈዓይት እግል ትግበእ ክም ቀድረት ሐበረት። ለበክት እስትስማር እት ቀር አፍሪቅያ እግል ኤረትርያ፣ ሱዳን፣ ጅቡቲ ወኢትዮጵያ ለከስስ ክምቱ፣ ሕኩመት ሲን እተ ሐልፈ ወርሕ ሰብተምበር ሻርሐት ክም ዐለት፣ እትለን ለሐልፈየ አምዔላት እተ ለአፍገረቱ ሸርሕ ላኪን፣ ለሰለስ ደውለት ምን እሊ በክት እሊ ክም ኢልትነፈዐ ወደሐተ። ቻይና ለበርናምጅ ናይለ እስትስማር ዲብ እንቡተቱ ዲብ ህላ፣ ፈጅአት እግል ኤረትርያ ወለ ብዕዳት ድወል እግል ኢልትነፈዐ ክም መነዐተን፣ አስክ እላ ለገብአ ልግበእ ተውዴሕ ይሀበት። ለበክት እስትስማር ሰልፍ እግል 16 ድቡራት ድወል አፍሪቅያ ወአስያ ለለሓብር እት ገብእ፣ ለድወል ህዬ 98 ምን ምእት ምነ አስክ ቻይና ለአሳድራሁ እንታጅ አምበል ደራይብ እት አስዋግ ቻይና እግል ልዘቤ ለለአተቅድር ቱ። እት እስትስማር እግል ልሻርካ ስምሕ እለን ለሀላ ድቡራት ድወል አፍሪቅያ፣ በኒን፣ ማሊ፣ ሳኦቶሜ፣ ታንዛንያ፣ ኡጋንዳ፣ ዛምብያ፣ ሌሴቶ ወብርኪነፋሶ እት ገብአ፣ ምን ድወል ቀር አፍሪቅያ ወለሐተ ደውለት ይህሌት እተን። አብካት እስትስማር ቻይና ለምን ርዝቅ ጠቢዐት ናይ እንታጅ ወመትነፍዖት መቅደረት ለአለበን ድወል ዲበን ለረከዘ እት ገብእ፣ አህዳፉ፣ ርዝቅ ጠቢዐት ናይለ ድወል እብ ስሁለት እት አስዋግ ቻይና እግል ልዘቤ እንዴ ትበህላ ክምቱ እት ልሸራሕ ጻንሕ ቱ። ሓይሳም መስተንሴት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ለአወላይ መውዱዕና ቅድየት ሸዐብ ወጠን ለኢከድም አፍካር እት ሐንቴ ለትብል አርእስ ለዳሌት ዘዐት ሰእዮብ። ካልኣይ መውዱዕና መናሰበት እድንያይት አምዕል ሕቁቅ ልእንሳን፣ እብ ተንሲቅየት ሕቁቅ ልእንሳን ኤረትርያ ለፈግረ ሸሬሕ እግል ልግበእ ቱ። መታብዐትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነንብት። ቅድየት ሸዐብ ወወጠን ለኢከድም አፍካር። ንዳል ሸዐብ ኤረትርያ እግል ሕርየት ብጉስ ዲብ እንቱ፣ እብ ፍንቲት፣ ፍንጌለ አፍካሮም እት ሕድ ለኢበይእ፣ ላኪን እግል ኦሮት ሀደፍ ብጉሳም ህሌነ ልብሎ ለዐለው ተናዚም ሰውረት፣ እብ ሰበብላ እት ሕድ ለኢበይእ አህዳፎም ወአፍካሮም፣ ሳሐት ኤረትርያ ክልኦት ተንዚም ኢትቀድር እበ ልብል ምስምሳ፣ ሸዕብየት፣ እግል እም ንዳል ጀብሀት ተሕሪር ምን ሳሐት ኤረትርያ አፍገረተ። ጀብሀት ተሕሪር ምን ኩለ ኤረትርያ ቅፈተ እንዴ ረፍዐት ሱዳን ሐቆለ አቴት፣ ሓዛብ ወመጃምዕ ፍላን ወዕላን እንዴ ገብአት፣ ዝያድ መርአይ ሐያት ተ። ምን እለ ዶል እላቱ ህዬ ኤረትርዪን ዲብ ኦሮት መሕበር እንዴ ትከለለው ሐቴ እግል ልግብኦ ለኢቀድረው። ጀብሀት ዐባይ ህዬ እብ አፍ ምን ኢገብእ፣ ለእግሉ ትበገሰት አህዳፍ መቀደስ እንዴ ትረሰዐት፣ ቅያዳታ ወሙተዐልሚና ለአቅረበ ምኖም ሱዳን ወድወል ከሊጅ ወለአሬመ ህዬ፣ አብሑር እንዴ ተዐዳ፣ መንበረት እት ኦሮበ፣ አሜሪከ ወአውስትራልየ ሐራም። ሸዕብ ኤረትርያ ህዬ፣ ሐንቴ ረሐመት ጀብሀት ሸዕብየት ተርፈ። ለሐቆ ጀብሀት ተሕሪር ፈግረት ምን ሜዳን እሳሐት ኤረትርያ በነ ለተርፈት ጀብሀት ሸዕብየት፣ እት ሕሩር አራዲ ኤረትርያ፣ ዲብ ካርጅ ወዲብ ሐንቴ አባይ ለዐለ ሸዐብ ኤረትርያ እንዴ ኢተርፍ፣ ኩሉ ሐንቴ ምልከ አቴቱ። ለሰሓት ኤረትርያ ክልኦት ተንዚም ኢትቀድር እንዴ ትቤ፣ እግል ጀብሀት ተሕሪር ምን ቅርደ ለሐከተ ጀብሀት ሸዕብየት፣ ሜዳን እግለ ሰበት ተርፈ፣ ብድሆሀ እንዴ ረክበት፣ ኩሉ እት ሐንተ መራቀበተ አቴት ቱ። ኤረትርየ ወሸዐበ ህዬ፣ ክም ሐቴ መአሰሰት ናይ ኦሮት ነፈር እንዴ ገብአው፣ እት ሐንቴ ጀብሀት ሸዕብየት አው እት ሐንቴለ ንኢሸቶ ረሐመት ለአለቡ እስያስ አፈወርቂ ትከረው። ምን አምዕል ሜላድ ጀብሀት ሸዕብየት እስክ እለ ዮም፣ ረቅም ስሪ ናይ ጀብሀት ሸዕብየት እት እዴ እስያስ አፈወርቂ ነብር ምንመ ሀላ፣ እስያስ አስክ ትዳለቅ የት ለአቡከ ታሌ ልትብል መሰል እንዴ ትናፈዐ፣ ግራላ ሐረ ኖሱ ምክራዮም ለአቅዋ እንዴ ተሐበዐ፣ እግል ሕነ ወአህዳፍነ ሌጠ ለልብል መሽኡን ተንዚሙ፣ እተ ለለሐዘ ደረጀት አውመ መርሐለት አብጽሐዩ። ለዲብ ጀብሀት ሸዕብየት ለዐለ ፈናታይ ደያናት፣ ቀባይል፣ መናጥቅ ወቅብብ፣ ምነ ናይ ጀብሀት ተሕሪር ለእከ ምንመ ዐለ፣ ጀብሀት ሸዕብየት ህዬ አው እስያስ አፍወርቂ፣ አስክ እለ ለሐዙ መርሐለት በጽሖ፣ እሊ እግል አሽቀል ኢቀድር አከይ መዋዲት እሊ፣ እብ ዛሂር ሰኒ ተሓረበው። አስክ ዮም እንዴ ኢተርፍ፣ ጀብሀት ሸዕብየት ናይ ፈናተዮት ወቅበ ዐለት ዶል ልትበህል፣ እብ ኩሉ አከይ አፍዓል ጀብሀት ሸዕብየት ለኢአግረሰው አንፋር አው ጅዙእ ምን ምጅተማዕ፣ ጀብሀት ሸዕብየት እት መደት ንዳል ሰኔት ዐለት። ሐቆ ሕርየት አኬት እንዴ ቤለው ለልትካሐድ ሑዳም ኢኮን። ጀብሀት ሸዕብየት ላኪን፣ እሉ ኩሉ ተአጀርዩ ለህሌት ነሳይብ፣ ምስለ ለትአሰሳ ወለበቅላቱ እት ኢኮን፣ ሐዳስ ለአምጸተ አለባ። ዲብ ሰብዒናት ናይለ ሐልፈ ቀርን፣ ምስል ሜላጅ ጀብሀት ሸዕብየት ለትወለደ ቅቡእ ወፈናተዮት፣ አስክ እለ ዮም ልተላሌ ክም ሀላ ትትርኤ ለህሌት ሐቂቀት ተ። ከጀብሀት ሸዕብየት ሐብዐታ እንዲኢኮን፣ እት ቅቡእ ወፈናታይ ምን ጀብሀት ዐባይ ተአከ ዐለት። ጀብሀት ተሕሪርመ፣ ለዲብ ሳሐት ኤረትርያ እት እንተ ለሸተየ አፍካር ናይ ቀባይል፣ መናጥቅ ወተሐዝብ፣ ምስለ እንዴ ሀርበት እቡ፣ ዝያድ እንዴ ትሸተተት ወትፈናጠረት፣ ሐተ ክም ኢተአዋቂ ገብአት። እሊ ኩሉ መስለሐት ወጠን ለኢከድም፣ እብ ጀብሀት ተሕሪር ወጀብሀት ሸዕብየት ለትረአ፣ እት መደት ንዳል እግል ሕርየት እት ገብእ፣ ጀብሀት ተሕሪር አዜመ ምን ገብእ፣ ምን መትፈናጫል ኢደሐነት። ዮም ጀብሀት ተሕሪር ዶል ልትበሀል፣ ከተንዚም መዓርድ ሒለቱ አክል አይ ህሌት፣ እግለ ምን ቅሩብ ለልአሙሩ እንዴ አዘምነ ምኖም፣ ጀብሀት ተሕሪር መጅሙዐት ምን ኢትበሀለ ምን ገብእ፣ እስወ ጀብሀት ተሕሪር እግል ኒበል ወእግል ንፈርግ። መትፈናጣር ወፈንጨጋር ህዬ፣ እብ ጀብሀት ወሸዕብየት ሌጠ እንዴ ኢገብእ፣ እት ኩሎም ኤረትርይን ልትርኤ ለሀላ ነሳይብ ቱ። ጀብሀት ሸዕብየትመ፣ ሐቆለ አምጸኩሃ እግልኩም ለትብል ሕርየት፣ ለዲብ መደት ንዳል እንዴ ደገለ ነብር ለዐለ ቅብብ፣ ፈናታይ ወፈንጨጋር፣ ምን ሰነት 1991 ዝያድ እንዴ ወዴሕ መጽአ። ፈንጨጋር ወአከይ መቅርሕ ጀብሀት ሸዕብየት ላኪን፣ ምን ፈንጨጋር ወአከይ መቅርሕ ብዕዳም ኤረትርይን ለአክተልፍ። ጀብሀት ሸዕብየት መርአይ እንዴ ሐያታ፣ ፍንጥርት ምን ኢትገብእ፣ እሊ እብ ረሀፍ ግር ምን ኤረትርያ እንዴ ሀርበ፣ እት ድወል ብዕድ ነብር ለሀላ ሸዐብ ስካብ ክም ወከልአቱ አኪድ ቱ። እሊ፣ ፍንገ ሞት ወሐዮት ነብር ለሀለ ሸዐብ ኤረትርያ ህዬ፣ በክቱ እንዴ ሰና ሸዐብየት ዐድ ሕድ በልዐት አው እስያስ አፈወርቂ ለለልሐዘ ዐለ አካን ክምሰል በጽሐ፣ ለበዝሐው ምናድሊን ምክራዮም አቅዋ። እለ ጋበት ምን ኢትገብእ ወሸዐብየት እብ ትንፋሰ ምን ተህሌ ኢኮን፣ እት ኤረትርያ እት ቁርበት እንዴ ኢተርፍ፣ ኤረትሪ እብ ሐያቱ ኢነብረ። ሸዐብ ኤረትርያ፣ መትፈናታይ እብ መናጥቅ ወቀባይል ወቅብ አድሕድ፣ ምን ጀብሀት ወሸዕብየት ክምሰል ወርሰዩ፣ እሎም እት ካርጅ እንዴ ገብአው፣ እት መነሳት አተዋስል እጅትማዒ አድሕድ ባልዕ ለህለው ሸባባት፣ ወሽያብ ደሊል ካፊ ቶም። ዮም ለበዝሐው ኤረትርዪን ርኩብ ለህለ በክት ዐውለመት እንዴ ትነፈዐው፣ በደል እግል መስለሐት ሸዐብ ወወጠን ከድሞ፣ እት እብ አድሕድ ወመትፈናታይ እንዴ ተርፈው፣ አድሕድ በልዕ ህለው። ምስል እሊመ፣ ለዲብ ረአስ ሸዐብ ኤረትርያ ጀረ ለሀለ ጀራይም ዝያድ ዲቡ እንዴ ረከዘው በደል ሸቁ፣ ብዝሓም ኤረትርዪን እት ሽኡን ዐለም እንዴ ትከሰሰው፣ ልቡሉ ኢልቡሉ ቅደይ ዐለም እንዴ ለሐልሎ ነብሮ ህለው። እሊ፣ ምነ ሙራህቂን ስያሰት ላቶም ሸባባት አው አፍራድ ሌጠ እንዴ ኢገብእ፣ ምነ መዓረደት ሕነ ለልብሎ ተናዚም ወሓዛብ ስያሰት ልትርኤ ለሀላቱ። ዮም ዲብ ዐለም አው ዲብ መንጠቀትነ ለገብእ ጀራይም ወኪደት ሕቁቅ አልእንሳን እት ኤረትርያ ዝያድ ምኑ ለልአከ ጃሪ ዲብ እንቱ፣ ኤረትርይን ለናይ ኤረትርያ እበነቱ እንዴ ከረው እቱ፣ ዲብ ሽኡን ዐለም ሌጠ ለህተሞ ህለው። ዮም ለበዝሐው ኤረትርይን መሐልሊን እንዴ ገብአው፣ ቀደይ ዐለም ለሐልሎ ወምስል ሽዑብ እዲነ ተዳምን እንዴ ለርኡ እንርእዮም ህሌነ። ኤረትርይን እት ተዳምን ወተሕሊላት ቀደይ ዐለም ሌጠ ባጥራም ይህለው። እተ ኢከስሶም ቀደይ እት ክላፋት እንዴ አተው ዐቴት ባለ ህለው። ኖስከ ህደግ እት ግሉል ተ ልብሎ ሰብ መሰል። ነፍስነ እንዴ ትረሰዕና ቅደይ ብዕዳም ሽዑብ ለነአበድዩ ዘበን ህዬ ምን አፈዐነ ገብእ? እሊ ሽዑብ ለምስሉ ተዳምን ተርኡ ለህሌኩም ህዬ፣ ኸበር ሸዐብ ኤረትርያ ወቀድየቱ ቡ ገብእ እንዴ ትበው ነፍስኩም ስኡላም እንቱም። ወድ እሙ ክም እሙ ክመ ልትበህል፣ ኤረትርዪን ሸባባት እሊ እት ፍንጌሆም ልትርኤ ለሀላ አከይ መቅሬህ፣ ምነ ቀደሞም ለጸንሐዎም፣ እት ለትፈናተ ሓዛብ ስያሰት ለህለው አበጅቶም ወሐዎም ወርሰዉ። እሊ ሸዐብ ኤረትርየ አስማዩ እግል ልጽበጥ ቃድር ለይሀላ ፈጅርተ፣ ለምን አህሊ ለልትፈራተክ ወእብ ሰበብ መትፈራታኩ ውፋቁ፣ ዲብ ኤረትርያ ሓክመት ለህሌት ዕሳበት እስያስ፣ ዝያድ 30 ሰነት እግል ተሕከም ቃድረት ለህሌት፣ ለሰበብ ለአሳሲ እሊ ናይ መዓረደት እሊ ክምቱ ሸክ አለቡ። ምስል እሊመ፣ ለበዝሐው መዓርዲን ኤሪትርይን፣ እት ድወል ቀርብ ለነብሮ፣ መስአለት ቅድየት ወጠን አውለውየት ኢለህዩበ። ሓክመት ለህሌት ሸዕብየት ህዬ፣ እሊ እት ፍንጌ መዓረዳት ለሀለ ክላፍ አውመ ቅድየት ወጠን ለኢከድም አፍካር ሰበት አመረት ወረኤት፣ እስያስ አፈወርቂ እት ክል ምብላሱ መዓርዲን ክም አለቡ ቱ ለሸሬሕ። እስያስ ህዬ፣ እምበል እለ ህግያላት ሐያቱ አማን ባልስ ኢኮን። እለ 40 አው 30 ሰነት ዋዲ ለሀለ መዓረዳት ህዬ፣ ሐቴ አምዕልመ ምን ገብእ፣ ቀድየት ኤረትርየ ካድም ኢኮን። ምን ኩሉ ለተአኬ፣ ለዲብ ሐንቴሆም ልትረበ ለሀለ አጅያል እሎም እንዴ መስል መጽእ ሀላ። እሊ ዲብ ሕድ ለኢበየ አፍካር ቱ ህዬ፣ እስክ እላ ሸዐብ ኤረትርያ ሻትት ለሀላ። ክርን ሰእዮብ። መርሐበ ብኩም ሓይሳም መተንሴት ክርን ሰእዮብ። ምን እሊ እንዴ ትሌና፣ መናሰበት እድንያይት አምዕል ሕቁቅ ልእንሳን፣ እብ ተንሲቅየት ሕቁቅ ልእንሳን ኤረትርያ፣ ዲብ ዮም 10 ዲሰምበር ሰነት 2022 ለፈግረ ሸሬሕ እግል ንቀድም እግልኩም ቱ። መታብዐትኩም እንሴ። 10 ዲሰምበር፣ እድንያይት አምዕል ሕቁቅ ልእንሳን እንዴ ትበህለት፣ እት ኩለ ዐለም ለትትዘከር ተ። 10 ዲሰምበር፣ ደረጀት ዐለም ለትትዘከር እቡ ሰበብ፣ ዮም 10 ዲሰምበር ሰነት 1948፣ እት መክተብ መነዘመት ምጅልስ ቅራን እግል ሕቁቅ ልእንሳን ለልትጻገግ ቃኑን ለሳደቀት አምዕል ሰበት ተ፣ እለ አምዕል እላ እግል ትትፈቀድ እንዴ ትበህለት ቱ ዲመ ለትትዘከር። መክተብ ውቅልት መፍወድየት ሕቁቅ ልእንሳን መነዘመት ምጅልስ ቅራን ዮም ዓመት፣ ኩልና ውላድ ሚን አደም አክል ሕድ ሕነ። ከራመት፣ ሕርየት ወዐድል እግል ኩሉ እት ሐንቴ ለትብል አርእስ ዘክረያም። እለ አምዕል እላ፣ ሓለት ሕቁቅ ልእንሳን ናይለ ድወል እት ዐለም ለልታየን እተ፣ ክምሰልሁመ፣ ድወል ለአተያሁ ቆል ለልሐድሰ ወለቀይመ እተ አምዕል ተ። ሕቁቅ ልእንሳን ልትበህል እት ህለ ህዬ፣ ሕቁቅ ስያሰት፣ ሕቁቅ እቅትሳድ፣ ሕቁቅ እጅትማዕየት፣ ሕርየት ደያናት ወሕርየት ረአይ ሸምል። ዮም ዓመትመ ክመ ሐልፈ ስኒን እለ አምዕል እላ እንዘክር እቱ ለህሌነ ወቅት፣ ሸዕብ ኤረትርያ ሕቁቁ ወሕሽመቱ እብ ንዛም ዲክታቶሪ እንዴ ትከየደ፣ ስድት መንበረት እተ ለሓልፍ እቱ ለህለ ወቅት ቱ እንፈቅድ ለህሌነ። ሸዕብ ኤረትርያ ሐያት መንበረቱ እግል ኢሊሳይር ምኑዕ ዲብ እንቱ፣ ሕርየት ረአይ እንዴ ትከልአ፣ ሕቁቅ ደያነቱ ምኑ እንዴ ተሐረመ፣ አማክን ዕባደቱ እንዴ ትከየደ፣ ሕሽመቱ እንዴ ተሐንሸሸት፣ መዳርሱ ወመዓህዱ እንዴ ትጋፈላ ወሳደራ፣ ናሽጢን ስያሰት ወዳርሳም፣ መሻይኽ፣ ካህናት ወዐባይ ዐድ እንዴ ትቀጠፈው፣ ምክራዮም እተ ቅዊት እቱ ለህሌት ወቅት፣ ዓመተን ቃኑን እንዴ ትከየደ ወፈውደት እንዴ ገብአት፣ መዋጥኒን ልትቀጠፈው ልሳጀኖ ክም ህለው፣ እምበል እሊመ፣ ክቡድ ጀዘ ልጃዘው፣ ልትዓደሞ ወልትቃተሎ እተ ለህለው ወቅት ቱ ትትዘከር ለህሌት። ጀብህት ሸዕብየት እት ሕክም ለህሌት ሕዝብ ህተ ሌጠ ሰበት ተ፣ ለዓረደያ ስያሰት እዕዳም ወእክትጣፍ ትትነፈዕ እቱ ክም ህሌት ልትአመር። እለ ምን መደት ሰውረት እንዴ አንበተት ለትጠበዐተ ገበይ፣ ለለዓረደያ አው ምን ረአያ ለትፈንተ ረአይ ለቡ ስያሰት እቅትጣፍ፣ ስጅን ወእዕዳም ተአስተህድም እቱ ዐለት ወአዜመ፣ እብለ ግቡይ እሊ ተተላዩ ክም ህሌት፣ ኩሉ ልርእዩ ለሀላ ሐቃይቅ ቱ። ኤረትርያ ሐቴ ምነ ደስቱር፣ በርለማን ወሑር ንዛም ዐድል ለአለበን ሑዳት ድወል ዐለም ተ። እለ አከይ መካይድ ንዛም ዲክታቶሪ፣ መክተብ ርኢስ ወአምን ወጠን ለልትበህል መአሰሳት ዕቡድየት እቱ ክሪት ህሌት። ፍገሪት ናይ እሊ አከይ መካይድ ወፈውደት ህዬ፣ ዐስሮታት አላፍ መዋጥኒን ኤረትርያ ትቀጠፈው፣ ሳጀነው ወምክራዮም ትቀዌት። ለእምበል ቃኑን ወፍርድ ስጁናም ለህለው መዋጥኒን አስክ እላ ድሉያም ኢኮን። እሊ ንዛም ዲክታቶሪ፣ ኩሎም መዋጥኒን ለትዐስከሮ ለትብል ስያሰቱ እግል ትትዐወት፣ ደውለት ካምለት እት መዐስከር ዐስከሪ እንዴ በደለያ፣ ክድመት ወጠን እንዴ አዋጃ፣ ሸባባት አንስ ወታብዓት ሕቁቆም እንዴ ነዝዐ ምኖም፣ እተ ለኢትትከለስ ዐስከርየት ዕቡድየት አተዮም። እለ ዐስከርየት ጀብር አስክላ እብ ዕምር ለትቀደመው ኦበይት ኢተርፈው ምነ። ሸባባት እት ቀበት መዐስከር ልግባእ ወበረ ምን መዐስከር፣ አምበል መቃብል እግል ልሽቀው፣ ምልክየት ናይለ ንዛም ዲክታቶሪ ላቱ አርድ ዝራዓት ወራታት ተዕዲን ወመአሰሳት አምበል ለገበት ትግበእ ደፍዕየት እብ ቀስብ እግል ልሽቀው ልትጀበሮ ህለው። ሰሮም ገሌ ምን እጃዘት አጊድ ይአቅበልኩም አው እግል ትህረቦ ሐዜኩም ወብዕድ መሰምስ እንዴ ትከለቀ እሎም፣ እተ እብ ቃኑን ለኢሸቅያ መሓክም ዐስከርየት እንዴ ተሐከመው፣ አስክ ዕዳም ለትፈረደው ምዋጥኒን ሕዳም ኢኮን። ክእነ መስል መሓከማት፣ ለምን ሰነት 1989 እስክ ሰነት 2000፣ ፍንጌ ኤረትርያ ወቶብያ እተ ገብአ ገብእ ለዐለ ሐርብ ርኡይ ቱ። እምበል እሊመ፣ ለዲብ ኤረትርያ ሓክም ለህለ ሕክም፣ ምን ኤረትርያ እስክ ድወል ጄራን እግል ልህረቦ ለጀርቦ፣ እብ ጥለግ ሙባሽር ሲያሰት ዓደሞት ክም ለአስተክድም እቶም ልትአመር። እሊ አከይ አፍዓል እሊ፣ ምና ደንጎባህ ለኢትደሌ ዐስከርየት ጀብር እግል ልህረቦ ለጀርቦ ለለአትፋርሆ እቡ አብሳር ቱ። እምበል እሊመ ሐሽም ሸዕብየት፣ ሕዱድ ጸሩ እንዴ ተዐዳ፣ ኤረትርዪን ዲብ አርድ ጸሮም እት ሐርብ ለፈንዮም ዐላ ወሀላ። ምን ሐርብ ዐድ ሕድ አቶብያ እንዴ አንበታ ወሐር፣ ብዝሓም ሸባባት አስክ ሰብ ደገልል እንዴ ኢተርፎ እት ሐርብ ዐድ ሕድ አቶብያ አተዮም። አምበል እሊመ፣ ምን ወርሕ ሰማን ናይ እለ ሰነት ጎና እብ እጃዘት ዲብ ዐዶም ለመጸው ዐሳክር፣ እት ውሕዳቶም ሰበት ይአቅበለው፣ ሰሮም ዋልዴኖም ክም ሳጀነው፣ ወሰሮም አብያቶም ምኑ እንዴ አፍገረዎም፣ አብያት እንዴ ትጋፈላ፣ ዓኢላት እት ከደን እብ ሃሉ ሸዕተረያም። ምን ሰነት 2003፣ ንዛም ተዕሊም ወመዳርስ ምህሮ አካዳሚት ዐስከርየት ሰበት በደላ፣ ደረሰ ሰነውየት እግል ልድረሶ፣ መዐስከር ዐስከሪ ናይ ሳዋ እግል ሊጊሶ ልትጀበሮ ህለው። ምን ኩሎም አላፍ ጠለበት ኤረትርያ፣ እብ ሰበብ ሕዳን ኩልያት ለልብል ምስምሳ፣ ምን 3 እስክ 4000 አው ምን እሊ ዐደድ እሊ ለልውሕድ ደረሰ፣ እተ አመረወ ዐስከርየት ለልትመቃረሕ ኩልያት ድራሰቶም ለአተላሉ። እት ክል ሰነት ህዬ፣ ዝያድ 15000 እት ዐስከርየት ጀብር ለአቱ። ለሐተ ወለት ማላባ ጃምዐት አስመረ ህዬ፣ ምን ሰነት 2006 ድብእት ህሌት። እብለ መናሰበት ተንሲቅየት ሕቁቅ ልእንሳን ኤረትርያ፣ ለዲብ ኤረትርያ ሓክም ለሀለ ሕክም፣ ወድዩ ለሀለ ኪደት ሕቁቅ ልእንሳን እግል ለአትካርም ተአትፋቅድ። ኩለን ለከስሰን ድወል ወመአሰሳት ሕቁቅ ልእንሳን እት ኤረትርያ ተሕሲናት እግል ልግበእ፣ ዲብ ለአስረ ንዛም ዲክታቶር ድቁጣት እግል ልግበእ ጅህድ እግል ልውደያ፣ ለትቀጠፈው፣ ለአክተፈው ወስጁናም ለህለው ምዋጥኒን እግል ልፍገሮ እንጠልብ። ሕቁቅ ልእንሳን ካይዳም ለህለው፣ እት እድንያይት መሕከመት አው እት ናይ መንጠቀት መሕከመት እግል ልትሓከሞ ወልጃዘው እንጠልብ። ተንሲቅየት ሕቁቅ ልእንሳን ኤረትርያ። ሓይሳም መተንሴት ክርን ሰእዮብ መናሰበት እድንያይት አምዕል ሕቁቅ ልእንሳን፣ እብ ተንሲቅየት ሕቁቅ ልእንሳን ኤረትርያ ለፈግረ ሸርሕ ትሉል ሰመ ጽንሐኩም ወዲብላ ታምም ሀላ። እናቱ ልትሰፈላል ብሌና፣ አቃቂ ኦሮ ዳባ ኪሬና፣ ግራቂ ለዘታና ድጌና። ሕናቱ ልትሰፈላል ብሌና፣ አቃቂ ኦሮ ዳባ ይሬና፣ ግራቂ ለዘታና ድጌና። ዜና ግድም ቀዝነት ሰዓቱ፣ ዘመን ገብአ ኢልትከየድ አፍያቱ። ዜና ግድም ቀዝነት ሰዓቱ፣ ዘመን ቱ። ወረበት ምኑ ቀቱ ወላ ዕንታቱ፣ አምጣምሳና ምኩ ሐጋው ሕሳቱ። አንጃባሪው ግሬ ልባ ሐሳቱ፣ ያዋልዋላ ቀበት ግሙ ማቱ፣ ድጌ አለበት ሰናግራኪ። በስናታና ከፎ ሕማያ፣ መንቱ ገቢል ተፍታ ገማያ። መንበስናታና ከፎ ሕማያ፣ መንቱ ገቢል ተፍታ ገማያ። ደጋ ሓድር ደዓት ሞላት ቀዋያ፣ ሰበቀቱ ምምላስ ምሳል ኸለያ። ደለት ገዛ ሐነጋዱ መጭረያ፣ ዲብ ልሩሃ ደጋ ጠራ ነሳያ፣ ጌና ተምረም ተነግረኪ። ማኔናኩም ኢትትረዋ ዲብ ምድር፣ ዓብየት ታብስኔት ብዝሕት ወትቕር። ፋኔናኩም ኢትትረዋ ዲብ ምድር፣ ዓብየት ታብስኔት ብዝሕት ወትቕር። ናብራ ሔሳስ ወመዓር ብቅል፣ ስታያ ሐሊብ እንሳ ነባይል። ሸሊል አከቦ ግልቡብ ወሕምብር፣ ሕሳት አሰንደል መሐለብ ዕጥር፣ ድጌና ተናግረኒ። ሰላላ ዳጋልቱ ዐሌኪ፣ በዐል ስግም በዐል ስብክ ህሌኪ። ሰላላ ዳጋልቱ ዐሌኪ፣ በዐል ስግም በዐል ስብክ ህሌኪ። ኢጋታ ክቦት ልባት ዐሌኪ፣ ለትኔኪ ዳጋልቱ ሐሌኪ። ወትአትኔኪ አቤት እግላቴኪ፣ ሐብዲ ባውንሲ ከምሰል ሐዜኪ፣ ጌና ለተስተናግረኪ። እናቱ ልብሰ ፈላል ምንኤና፣ አካኪ ኦሮ ደባይሬና፣ ግራኪ ጠምጠምታና ልጌና። መተንስያትና ናይ ዮም በርናምጅና እግል ነአትምም፣ አክባር እግል እድገምግልኩም። ለአቤረስ አክባር ሰመ ጽንሐኩም ተፋሲሉ ልተላለ እግልኩም። እግል ተጃረት ልግባእ ወብዕድ መሳኢል እጅትማዕየት ምን አቶብያ እስክ ኤረትርያ ለለአትቃብሎ ኤረትርዪን እት መጣር አስመረ ድቁጣት ሳድፎም ክም ሀላ ኤማታት ምን ዳክል ኤረትርያ ሐበረው። እብ ፍንቲት አዲስ አበባ ወብዕድ መናጥቅ አቅሊም አምሐራ እንደ በጽሐው ለለአትቃብሎ ኤረትርዪን፣ ኤረትርያ ዶል ለአቱ ሰሮም ክም ልሳጀኖ ወሰሮም ተሕቂቃት ክምሰል ገብእ እቶም ኤማታት ሐበረው። እት ተጃረት ወእስትስማር ለሀላ አብካት እግል ልፈትሾ፣ ዲብ አቶብያ ልጁእ ጣልባም ለህለው አዳሞም እግል ልረው፣ ወምን ደወል ቀርብ እግል ህዳይ ለመጽአው ውላዶም እንደ አትሀደው ለለአትቃብሎ ዋልዴን፣ ወምን ክድመት ለሳርሐው ሸባባት፣ ከረ ምን ረከብኩም ወአያ በጽሐኩም እንደ ትበህለው፣ እት መጣር አስመራ ተሕቂቃት ገብእ እቶም ክም ህላ ለትረከበት ሐብሬ ተአፍህም። ሐቆ እትፋቅየት ሰላም፣ ሕኩመት ፌደራልየት ወጀብሀት ተሕሪር ትግራይ፣ ዲብ ኢትዮጵያ ለዐለ እሉ ተእሲር እንደ ነቅስ ክም ጌሰ፣ ወምስል ርኢስ ውዘራእ ኢትዮጵያ አብይ አሕመድ ለዐለት እሉ ዕላቀት እንደ ተሐውን ለጌሰት ሐሽም ሸዕብየት፣ ምን ኤረትርያ እስክ ኢትዮጵያ ወምን ኢትዮጵያ እስክ ኤረትርያ ለገብእ ሰፈርያት እብ ዕንሸክ እንደ ገንሐዩ፣ ሙሳፍሪን ለአትዕብ ክም ሀላ ተአመረ። ምስል አቅሊም አምሐራ ትርድት ዕላቀት እንደ ወዳ፣ ዲብ ሽማል ኢትዮጵያ ብጽሕት ለህሌት እትፋቅየት ሰላም እግል ለሐምርግ እብ ስቱር ከድም ለሀለ ሐሽም ሸዕብየት፣ ለምን አስመራ እስክ አዲስ አበባ ለገብእ ለሀለ ሰፈርያት እብ ዕንሸክ ልርእዩ ህላ። ርኢስ ውዘራእ ኢትዮጵያ አብይ አሕመድ እብ ፍንቲት ሐቆ እትፋቅየት ሰላም ምን ቃይድ ሐሽም ሸዕብየት ለረይም እቡ አብሳር እንደ ከልቀ፣ ድወል ቀርብ ለጠይዕ እቡ አብሳር አስኩ ደልል ክም ህላ፣ ወቃይድ ሐሽም ሸዕብየት ለእብ ገበይ ሐርብ ዐድ-ሕድ አቶብያ እግል ለአሳውሩ ለሐዘ ለዐለ አንዓር መንጠቀት ቀር አፍሪቅያ ሰበት ፈሽለ ምኑ እላመ እግሉ ዐባይ ከሳር ተ። ሐቆ እትፋቅየት ሰላም አቶብያ ዝያድ ዕዝለት ምን ሙጅተመዕ ዐለም ሱድፍቱ ለህሌት ሜርሐ ሐሽም ሸዕብየት፣ እለ ዕዝለት እለ ምነ እግል ልትባላሕ እግል ሰሮም ሩአሳእ ናይለ መንጠቀት ዛየሩኒ እንደ ቤላ፣ ረምቆም ክም ሀላ ኩሉ ታብዑ ለሀላ አሕዳስ ቱ። ኢትዮጵያ ምን እስትስማር ቻይና ክም ይአባሬት ወምነ ራክበቱ ለህሌት አብካት ሰኒ ትትነፈዕ ክም ህሌት ሐበረት። ኢትዮጵያ ካይፉ ወሳይቅ እንዴ ኢትቀድም፣ ምነ ራክበቱ ለዐለት በክት እስትስማር እግል ትትነፈዕ ክም ቀድረት፣ ውዛረት ተጃረት ወእዳረት መንጠቀት ተአፍገረቱ ሸሬሕ፣ ዐዳ ምነ በክት እስትስማር እግል ትትባላሕ ክም ኢቀድረት፣ ወምን ዝያድ 6000 እንታጅ ናይለ ደውለት፣ ለዝያድ 1600 እምበል ደራይብ እት አስዋቅ ቻይና እግል ልትወዘዕ ስሙሕ እሉ ክም ህላ አትአመረት። ቻይና ምነ እትሊ ወርሕ እሊ እት ፈዓልያት ለልውዕል ምን ሰረን ድቡራት ድወል እምበል ደራይብ ለሰድር እንታጅ እግል ትትከበት፣ አርደት ትፍት እለን ለዐለት ኤረትርያ ለትትረከበተን ሰረን ድወል ቀር አፍሪቅያ ተውዴሕ እንዴ ተህይብ ክም ሸጥበተን ልትሀደግ ሀላ። ሕኩመት ቻይና፣ ኢትዮጵያ ካፊ እስባታት ወሳይቅ እግል ትቀድም ክምሰል ኢቀድረት ሻርሐት ክም ዐለት ልትአመር። እብ አሳስ ሸሬሕ ውዛረት ተጃረት ወመዓወነት መንጠቀት ኢትዮጵያ ላኪን፣ ነዋቅስ ናይላ ወሳይቅ እንዴ ተመ፣ ኢትዮጵያ ምነ ህዩብ ለሀለ አብካት መትነፈዓይት እግል ትግባእ ክም ቀድረት ሐበረት። ለበክት እስትስማር እት ቀር አፍሪቅያ፣ እግል ኤረትርያ፣ ሱዳን፣ ጅቡቲ ወኢትዮጵያ ለከስስ ክምቱ፣ ሕኩመት ሲን እተ ሐልፈ ወርሕ ሰብተምበር ሻርሐት ክም ዐለት፣ እትለን ለሐልፈየ አምዔላት እተ ለአፍገረቱ ሸርሕ ላኪን፣ ለሰለስ ደውለት ምን እሊ በክት እሊ ክም ኢልትነፈዐ ወደሐተ። ቻይና ለበርናምጅ ናይለ እስትስማር ዲብ እንቡተቱ ዲብ ህላ፣ ፈጅአት እግል ኤረትርያ ወለ ብዕዳት ድወል እግል ኢልትነፈዐ ክም መነዐተን፣ አስክ እላ ለገብአ ልግበእ ተውዴሕ ይሀበት። ለበክት እስትስማር ሰልፍ እግል 16 ድቡራት ድወል አፍሪቅያ ወአስያ ለለሓብር እት ገብእ፣ ለድወል ህዬ 98 ምን ምእት ምነ እስክ ቻይና ለአሳድራሁ እንታጅ አምበል ደራይብ እት አስዋግ ቻይና እግል ልዘቤ ለለአተቅድር ቱ። እት እስትስማር እግል ልሻርካ ስምሕ እለን ለሀላ ድቡራት ድወል አፍሪቅያ፣ በኒን፣ ማሊ፣ ሳኦቶሜ፣ ታንዛንያ፣ ኡጋንዳ፣ ዛምብያ፣ ለሴቶ ወብርኪነፋሶ እት ገብአ፣ ምን ድወል ቀር አፍሪቅያ ወለሐተ ደውለት ይህሌት እተን። አብካት እስትስማር ቻይና ለምን ርዝቅ ጠቢዐት ናይ እንታጅ ወመትነፍዖት መቅደረት ለአለበን ድወል ዲበን ለረከዘ እት ገብእ፣ አህዳፉ፣ ርዝቅ ጠቢዐት ናይለ ድወል እብ ስሁለት እት አስዋግ ቻይና እግል ልዘቤ እንዴ ትበህላ ክምቱ እት ልሸራሕ ጻንሕ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።